ኦሪት ዘኍልቍ ምዕራፍ 35። ወነበቦ እግዚአብሔር ለሙሴ በዐረቢሃ ለሞዓብ ዘኀበ ዮርዳኖስ ዘመንገለ ኢያሪኮ ወይቤሎ፦ አዝዞሙ ለደቂቀ እስራኤል ከመ የሀብዎሙ ለሌዋውያን እምዘይትካፈሉ ርስቶሙ አህጉረ ዘውስቴቶን ይነብሩ ወአድያሚሆን ዘዐውዶን ለውእቶን አህጉር የሀብዎሙ ለሌዋውያን። ወይኩናሆሙ አህጉረ ዘውስቴቶን ይነብሩ ወአዕጻዳቲሆን ይኩናሆሙ ለላህሞሙ ወለእንስሳሆሙ። ወደወሎን ለአህጉር ዘተውህብዎሙ ለሌዋውያን እምሀገሩ 1000 በእመት ትሜጥኑ በአፍአ እምዐውዱ 2000 በእመት እምአረፍቱ ጽባሓዊ ለሀገር ወ2000 በእመት እምገቦሁ ዘመንገለ አዜብ ወ2000 በእመት እምገቦሁ ዘመንገለ ባሕር ወ2000 በእመት እምገቦሁ ዘመንገለ መስዕ። ወሀገሩ ማእከለ ዝንቱ ትኩንክሙ። ወአህጉር ዘተውህብዎሙ ለሌዋውያን 60 አህጉር ለምስካይ ዘትፈልጡ ከመ ይኩናሆሙ ምስካየ ለቀታሊ። ወዘእንበለ እላንቱ ዘተውህብዎሙ ባዕዳት አህጉር 42። ወይከውና ኵሎን አህጉር ዘተውህብዎሙ ለሌዋውያን 480። ወለእላንቱሂ አህጉር ምስለ አድያሚሆን ወአህጉር ዘተውህብዎሙ እመክፈልቶሙ ለደቂቀ እስራኤል እምዘብዙኅ ብዙኅ ወዘእምውሑድ ውሑድ እምርስቶሙ ዘይትካፈሉ ለለ አሐዱ አሐዱ እምኔሆሙ የሀብዎሙ ለሌዋውያን አህጉረ። ወነበቦ እግዚአብሔር ለሙሴ ወይቤሎ፦ ንግሮሙ ለደቂቀ እስራኤል ወበሎሙ፦ ናሁ ተዐድዉ አንትሙ ዮርዳኖሰ ውስተ ምድረ ከነአን ወፍልጡ ለክሙ አህጉረ ምስካይ ከመ ይኩናክሙ ኀበ ይሰኪ ህየ ኵሉ ቀታሊ ዘቀተለ ነፍሰ በኢያእምሮ። ወይኩናክሙ ውእቶን አህጉር ምስካየ እምአበ ደም ከመ ኢይሙት ቀታሊ እስከ ይቀውም ቅድመ ትዕይንት ወይትሐተት። ወውእቶን አህጉር እለ ትሁቡ 60 አህጉረ ምስካይ ይኩናክሙ 30 አህጉረ ትፈልጡ በምድረ ከነአን። ወምስካየ ይኩናሆሙ ለደቂቀ እስራኤል ለግዩርኒ ወለፈላሲኒ ዘሀለዉ ኀቤክሙ ይኩናሆሙ ምስካየ እላንቱ አህጉር ከመ ይስኪ ህየ ኵሉ ዘቀተለ ነፍሰ በኢያእምሮ። ወእመሰ በንዋየ ሐጺን ዘበጦ ወሞተ ቀታሊ ውእቱ ሞተ ለይሙት ዘቀተለ። ወለእመኒ በእብን ወገሮ አው አውደቀ ላዕሌሁ እምእዴሁ ወሞተ ቀታሊ ውእቱ ሞተ ለይሙት ዘቀተለ። ወለእመኒ በንዋየ ዕፅ ዘበጦ አው አውደቀ ላዕሌሁ እምእዴሁ ወሞተ ቀታሊ ውእቱ ሞተ ለይሙት ዘቀተለ ወአበ ደም ለሊሁ ይቅትሎ። ወለእመኒ ጽልአ ይጸልኦ ወአውደቀ ላዕሌሁ ዘኮነ ንዋየ እንዘ ይጸንሖ ወሞተ ቀታሊ ውእቱ ሞተ ለይሙት ዘቀተለ ወአበ ደም ለይቅትሎ በኀበ ረከቦ። ወእመሰ ግብት ውእቱ እንዘ ኢይጸልኦ ወአውደቀ ላዕሌሁ ዘኮነ ንዋየ እንዘ ኢይጸንሖ አው በዘኮነ እብን ወሞተ ቦቱ ወቀተሎ እንዘ ኢየአምር ወኢኮነ ጸላኢሁ ወኢይፈቅድ ያሕሥም ላዕሌሁ ይሕትቱ ትዕይንት ማእከለ ቀታሊ ወማእከለ አበ ደም በከመ ዝንቱ ፍትሕ ወያድኅንዎ ትዕይንት ለዘቀተለ እምአበ ደም ወይወስድዎ ትዕይንት ውስተ ሀገረ ምስካይ ኀበ ይሰኪ ወይነብር ህየ እስከ ይመውት ካህን ዐቢይ ዘቀብእዎ በቅብአ ቅድሳት። ወለእመሰ ወፅአ አፍአ ቀታሊ ውስተ አድዋለ ሀገር እንተ ውስቴታ ሰከየ ህየ ወረከቦ አበ ደም ለቀታሊ በአፍአ ውስተ አድዋለ ሀገር ዘምስካይ ወቀተሎ አበ ደም ለቀታሊ አልቦ ጌጋይ እስመ ውስተ ሀገረ ምስካዩ ይነብር እስከ ይመውት ካህን ዐቢይ ወእምድኅረ ሞተ ካህን ዐቢይ ይገብር ምድረ ብሔሩ። ወከመዝ ይኩንክሙ ፍትሐ ኵነኔ በመዋዕሊክሙ በኵሉ በሐውርቲክሙ። ኵሉ ዘቀተለ ነፍሰ ወዘለፎ ማኅተት ትቀትልዎ ለቀታሊ መስምዕ። አሐዱ ኢይከውን ማኅተተ ለአቅትሎ ነፍስ ወኢትንሥኡ ቤዛ በእንተ ነፍስ እምቀታሊ። ዘጌጋዩ ለመዊት ሞተ ለይሙት ወኢትንሥኡ ቤዛ ከመ ታጕይይዎ ውስተ ሀገረ ምስካይ ከመ ይንበር ካዕበ ውስተ ምድር እስከ ይመውት ካህን ዐቢይ። ወኢትግበርዋ ቀታሊተ ለምድር እንዘ ውስቴታ ትነብሩ እስመ ውእቱ ደም ዘይሬስያ ቀታሊተ ለምድር ወኢትሰሪ ሎቱ ምድር ለዘከዐወ ደመ ላዕሌሃ። ወኢታገምንዋ ለምድር እንተ ውስቴታ ትነብሩ አንትሙ ወእንተ ውስቴታ አነ አኀድር ምስሌክሙ እስመ አነ ውእቱ እግዚአብሔር ዘአኀድር ማእከሎሙ ለደቂቀ እስራኤል።